ܫܠܡܐ ܥܠܝܟܘܢ ܦܪ̈ܓܘܢܐ ܡܝܩܪ̈ܐ، ܐܕܝܘܡܐ ܗܪ ܟܐܢܐ ܒܘ ܒܝܬܐ ܐܬܘܪܝܐ ܕܣܘܕܪܬܠܝܐ، ܒܘ ܚܕܪܐ ܐܬܘܪܝܐ ܕܣܘܕܪܬܠܝܐ، ܟܕ ܟܚܙܝܬܘ، ܐܫܡܘ ܒܝܬܐ ܕܟܡܝܬܥܡܪ ܝܘ ܗܫ ܐܘ ܕܟܡܝܚܬܬ ܝܘ ܥܠ ܩܪܝܒܐ ܓܘ ܕܚܕܪ، ܟܝܬܥܡܝ ܗܪ ܟܐ ܐܘ ܡܫܬܐܠܢ ܕܘ ܚܕܪܐ ܐܬܘܪܝܐ ܡܝܩܪܐ ܚܡܘܪܒܝ ܒܗܐ ܙܝܬܘ، ܓܘ ܕܡܫܝܠܝܢܐ ܠܗ ܟܡܐ ܫܘܐܠ̈ܐ ܘܟܡܕܥ ܠܢ ܙܘܕܬܪ ܥܠ ܐܘ ܒܢܝܢܢܐ ܘܐܝ ܕܪܒܐ ܟܙܝܘ. ܫܠܡܐ ܟܡܝܢܐ ܡܝܩܪܐ ܚܡܘܪܒܝ. ܫܝܢܐ ܒܫܠܡܐ. ܒܩܡܝܬܐ ܚܕܝܢܐ ܩܕ ܟܚܝܪ ܗܪ ܟܐ ܟܙܝܥ ܒܫܪܪܐ ܓܠܒܐ ܟܐܡܪ ܥܓܒܐ ܓܘ ܚܠܨ ܐܘ ܡܝܕܢܐ. ܗܬܘ ܐܝܡܐ ܡܚܬܟܘ ܩܘܠܥܝܢܝܟܘ ܟܚܠܨ؟ إذا ܟܣܝܡܝܢܐ ܦܘܬܘܚܐ، بشكل ܪܫܡܝܐ، ܡܕܠܢ ܡܩܪܪ ܠܢ إنه ܟܡܝܣܡ ܦܘܬܘܚܐ 31 ܘ1، 30 ܐܓܘܣܛܝ، 31 ܐܓܘܣܛܝ ܘ1 ܣܦܬܡܒܪ، ܬܠܬܐ ܝܘܡ̈ܐ ܟܡܝܣܡ ܦܘܬܘܚܐ. ܒܣ ܐܦ ܦܠܚܢ̈ܐ ܕܘ ܚܕܪܐ ܟܕܡܫܪܢ، ܝܥܢܝ ܐܘ ܚܓܐ ܩܡܝܐ ܟܕܘܐ 28 ܒܝܪܚܐ ܕܝܘܢܝ. ܕܐܕ ܫܢܬܐ. ܟܡܫܪܢ ܐܘ ܚܓܐ ܩܡܝܐ ܡܢ ܟܠ ܦܪܘܣ، أكيد، ܡܫܬܘܬܐ ܟܡܬܝܩܢܘ. ܐܝ، ܡܫܬܘܬܐ. ܗܪ ܟܐ ܣܡܟܘ ܐܘ ܚܫܒܐ ܕܟܡܐ ܦܪ̈ܨܘܦܐ ܟܥܪܐ ܡܬܠܐ ܒܘ ܨܠܘܢܢܐ. ܡܝܩܡ ܥܪܐ ܗܘܐ ܠܗ ܟܘ ܡܢܘ ܡܕܐ ܡܬܚܐ ܕ600، 650، 700، ܐܕܝܘܡܐ ܡܩܐ ܣܡܟܘ ܚܫܒܐ؟ ܠܐ، ܠܐ. ܡܝܩܡ حسب ܕܐ ܩܢܘܢ̈ܐ ܕܣܘܝܕ، ܥܪܐ ܗܘܐ 500. حسب ܕܐ ܩܢܘܢ̈ܐ ܕܣܘܝܕ. ܒܣ ܐܚܢܐ ܐܬܝ ܗܘܐ ܠܢ نقاط 1000 ܐܣܬܢ. ܐܢܐ ܫܘܐܠܐ ܐܚܪܢܐ. ܒܣ ܐܘ ܥܕܢܐ ܟܡܬܝܩܢܘ، حسب ܕܐ ܩܢܘܢ̈ܐ ܕܣܘܝܕ ܟܝܒܐ ܥܪܐ 650. لأنه ܟܬܠܢ ܐܘ ܥܕܢܐ ܗܪ ܟܐ 840 ܡܬܪ̈ܘܝܐ ܡܪܒܥ̈ܐ، kvadratmeter. ܝܥܢܝ ܩܢܘܢܐ ܣܘܪܝܝܐ ܟܘܝ 1500 ܡܕܐ؟ ܒܠܟܐ. ܐܘ ܚܕ ܡܕܐ. ܟܕ ܟܚܙܝܢܐ ܗܬܘ، ܐܘ ܦܪܫܘܢܐ ܕܟܝܬ ܒܘ ܠܘܟܠܢܐ ܒܫܪܪܐ ܐܢܐ ܕܟܬܢܐ ܝܠܝܦܐ ܠܘ ܡܣܪܚܐ ܐܘ ܠܘ ܡܫܟܢܐ. ܐܘ ܡܕܐ ܕܟܚܝܪܢܐ ܐܘ ܥܕܢܐ ܐܘ ܡܫܟܢܐ ܕܣܡܟܘ ܓܠܒܐ ܪܒܐ ܣܡܟܘ. ܐܘ ܡܫܟܢܐ ܝܥܢܝ ܟܥܪܐ ܠܗ ܐܘܪܟܣܬܪܐ ܟܡܠܬܐ ܓܠܒܐ ܪܒܬܐ، ܝܥܢܝ ܐܢܐ ܟܕ ܢܩܫܐ أغلب ܡܕܐ ܟܘܐ ܚܕ 3، 4 ܕܩܝܩ̈ܐ، ܥܣܩܐ ܕܡܠܝܢܐ ܐܘ ܡܫܟܢܢܐ. ܗܬܘ ܡܢ ܡܦܬܟܪܟܘ ܒܘ ܒܢܝܐ ܕܗܘ ܚܕ ܡܫܟܢܐ ܪܒܐ؟ ܐܘ ܥܕܢܐ ܕܒܝܢܐ ܒܘ ܦܘܬܘܚܐ، ܟܬܠܢ ܘܥܕܐ ܡܓܘܕܐ ܣܝܡܦܘܢܝ ܕܣܘܕܪܬܠܝܐ، ܟܝܒܢ 50 ܢܦܫܬ̈ܐ، ܓܕ ܕܩܝ ܠܢ 20 ܩܛܝܢܬ̈ܐ ܒܘ ܦܘܬܘܚܐ. طبعا ܠܣܡ ܠܢ ܐܘ ܫܘܟܢܐ ܘܐܘ ܡܣܪܚܐ ܠܓܢ ܒܣ ܐܘ ܝܘܡܢܐ. ܟܬܠܢ ܓܠܒܐ ܢܝܬ ܣܝܡܝܢܐ ܒܘ ܢܩܘܨܐ ܒܫܢܬܐ ܡܣܪܚܬܐ. ܘܡܣܪܚܬܐ ܓܠܙܡ ܠܗ ܗܘ ܚܕ ܡܣܪܚܐ ܘܡܕܐ ܕܟܝܣܐ ܕܣܡ ܠܢ ܐܣܬܢ ܡܚܬ ܠܢ ܒܗܪܐ ܕܓܠܙܡܝ ܠܡܣܪܚܬܐ. ܠܬܝܘ ܒܕܪܓܐ ܡܘܒܡܘ ܟܕ ܕܡܝܢܐ Folkets Hus ܕܣܘܕܪܬܠܝܐ، ܒܣ ܟܡܬܝܩܢܘ ܟܡܟܦܐ ܠܦܠܚܢ̈ܐ ܕܢ بشكل ܓܠܒܐ ܫܦܝܪܐ. ܝܥܢܝ ܐܘ ܡܝܕܢܐ ܓܕ ܚܕܡ ܥܡ ܛܦܨܢ̈ܐ ܕܟܝܬܘ ܒܘ ܚܕܪܢܐ، ܟܝܬܘ ܡܛܦܨܢ̈ܐ ܓܠܒܐ ܒܘ ܚܕܪܢܐ، ܡܬܠܐ ܡܘ ܡܕܐ ܕܦܐܫ ܡܥܠܝܡܐ ܡܝܩܡ ܐܝܟ ܚܢܝܣܢ ܘܚܕܪܐ ܕܚܢܝܣܢ ܘغير ܘܡܢܐ ܐܢܘܣܬܐ ܕܩܝܡܢܐ ܒܘ ܚܕܪܢܐ. ܒܫܪܪܐ ܟܘܐ ܓܠܒܐ ܬܢܝܚܘܬܐ ܐܠܢ ܕܝܢܐ ܩܕ ܕܘܐ ܡܫܟܢܐ ܗܘ ܚܕ ܪܒܐ ܕܚܕ ܩܕܪ ܣܝܡ ܦܠܚܢ̈ܐ. ܒܬܪ ܡܕܐ ܐܚܪܢܐ ܐܘ ܡܕܐ ܕܡܙܕܗܪ ܠܝ ܐܥܠܗ، ܐܟܘܐ، الشباك ܕܣܡܟܘ، ܫܡܘ ܙܘܕܬܪ ܡܫܚܠܦܢܐ ܥܠ ܠܘܟܠܬ ܐܚܪܢܐ ܕܟܬܠܢ. ܪܒܐ ܘܡܣܘܝܢܐ، ܟܡܢܐ ܣܬܝܠ ܪܝܢ ܕܠܝܬܢܐ، ܡܕܘܪܢܐ ܠܝܬܢܐ ܟܕ ܩܫܬܘܬܐ ܕܥܝܬܘܬܐ ܡܕܐ. ܗܢܘ ܡܕܐ، ܗܢܘ ܣܬܐ ܡܕܐ ܛܘܝܐ. ܐܝ ܥܒܪܬܐ ܕܘ ܨܠܘܢ ܡܝܩܡ، ܟܕ ܡܝܩܡ ܒܝܕܘ ܟܬܝܕܝܐ ܘܠܐ ܡܫܚܠܦܟܘ؟ ܠܐ، ܐܘ ܥܕܢܐ ܗܘܝ ܚܣܪܝܐ ܟܠܗ ܦܬܝܚܐ، ܟܬܘ ܠܢ ܐܘ ܬܪܥܐ ܡܬܡܐ ܗܘܐ، ܟܬܘ ܐ ܬܘܐܠܝܬܐ ܗܪܟܐ ܘ ventilation ܗܪܟܐ، ܗܢܘ ܟܠܗ ܡܝܐ ܠܢ ܘܥܒܪ ܠܘ ܠܘܟܠ، ܬܡܐ ܓܕ ܕܘܐ ܒܪ 6 ܡܬܪ̈ܘܬ. ܐܘ ܥܕܢܐ ܥܒܪܬܐ ܗܘܝܐ ܡܚܣܪܐ ܕܥܝܬܝܕܢ ܬܡܐ، ܓܕ ܕܘܬܢ ܕܡܝܢܐ ܕܐ ܡܫܬܘܬܐ direct ܡܥܝܬܐ ܠܘ ܚܕܪܐ. ܓܕ ܕܘܐ ܠܢ ܬܪܥܐ ܕܥܫܬܪ ܒܥܠܘܐ ܕ5 ܡܬܪ̈ܘܬ. ܓܕ ܕܘܐ ܟܕ ܟܬܘܐ exact ܒܣ ܥܠ ناعم. ܥܝܢܝ ܓܘܢܐ ܘܒܟܝܦܐ ܕܘܢ ܘܨܠܡܐ ܓܠܒܐ ܫܦܝܪܐ. ܡܐܘ ܐܡܢܐ ܕܟܬܝܘ ܝܕܝܥܐ ܐܫܡܗ نبيل فتحو ܡܫܪܐ ܠܗ ܒܘܐ، ܡܬܝܩܢܝܢܐ ܓܡܠܚܩ. إذا ܠܐ ܡܠܚܩ ܠܗ ܠܡܫܬܘܬܐ ܩܡܝܬܐ، ܒܣ ܠܘ ܦܘܬܘܚܐ ܡܘܒܡܘ ܡܠܚܩ. ܘܢܒܝܠ ܣܡ ܠܗ ܐܣ ܨܘܪܬܐ ܕܟܝܬܘ ܒܘ ܨܠܘܢ ܕܡܪ ܝܥܩܘܒ ܕܥܝܬܐ. ܘܨܝܕܘ ܕܐܪܝܐ. ܙܢܘ ܡܕܘܡܝܢܐ ܕܚܙܝܢܐ ܕܘܟܘܬܐ ܐܚܪܢܐ ܒܘ ܚܕܪܐ ܡܟܡܬ. ܐܝ. ܫܝܢܐ ܒܫܠܡܐ. حبيبي.